wifi လမ်းရလုံးဝမကောင်းလိုင်းကြကြနေလို့ဒါကြောင့်မို့နေ့လက်တိုင်းမှာလမ်းရကောင်းတယ်ညဆိုရင်လည်းလမ်းရလုံးဝလွန့်လို့မရဘူးဒီကလိုင်းမကောင်းဟိုးပဲကြောင်မြောင်းမှာရတာမို့လေကြောင်မြောင်းဝင်သွားပြီရှားသောလက်ပတ်ဝင်တာခုမှပြန်လာတယ်မနှက်စင်းကိုကျိုးတာလေတုတ်ကြောင်နေရဆိုတုတ်ကြောင်နေရကောင်းပါလေငါနှက်စင်းကိုစားလိုက်တုတ်ပိုးတွေပြုတ်ကျသွားတယ်ဘလုတ်ဆိုပြီးဟမ်တောက်ကြောက်ဒုတ်ထောင်နေတဲ့ကောင်လိုင်းရမကောင်းတော်ပါပြီအောက်လုံးတွေသကားပြုံးလုပ်ငန်းနဲ့သက်ဆိုင်တာပဲပြောမယ်နော်ရွှေမျိုးလုပ်ငန်းရှင်နေနဲ့ရွှေလုပ်ငန်းများစုံစည်းရတယ်နင်တို့တင်တာကလေလူတိမများငါဖတ်ပြပေးမယ်ရွှေလုပ်ငန်းလောက်ကင်နေတော့တတခေါ်မခိုင်နဲ့အကြောင်းနဲ့မခိုင်အကြောင်းနဲ့ထဲ့ထားသည်မြငွေအကုန်ရေစုံမျောပြီးတဲ့တချို့ဆိုတဲ့ဘဝပြက်ကုန်ကြပြီဘယ်သူတွေဘဝပြက်တာလဲခေါ်ခဲ့လိုက်ဘာလို့လိုင်းပေါ်မှာနေနေလို့အဲ့လိုဖွာနာလဲလွန်လွန်အားကြည့်လာပြီနော်ငါးကြောင့်ဘယ်သူဘဝပြက်တာလဲငါးကြောင့်ဘယ်သူနစ်နာတာလဲနော်ငါးကြောင့်ဘယ်သူတွေကတိမ်ပေါင်းများစွာဆုံးရှုံးတာလဲခေါ်ခဲ့လိုက်လေလုပ်ငန်းဒီလောက်ဒီအခုချိန်ထိလုပ်ပေးနေရတယ်နော်အဓိကနဲ့တာမညာခွဲကြမသိပဲနဲ့လုပ်ငန်းကိုလုပ်ငန်းနဲ့တူအောင်တိုက်ခိုက်မယ်ဆိုလို့ရှိရင်လည်းနင်တို့လာခဲ့လိုက်လေနင်တို့ဒီလောက်ငါးကြောင့်ဘဝပြက်တာဘာလို့ငြိမ်ခံနေရလဲလိုင်းပေါ်မှာဘာလို့စာတင်တာလောက်လေးနေနင်တို့ငါ့ကိုနာမည်ဖြတ်ချင်နေရလဲနာမည်ဖြတ်ချင်တာထိထိရောက်ရောက်ဖြတ်လေတိတိကြကြဂါဂနနာဖြတ်လေဟာတတသာဒီရှေးရတွေစီမရသည်မြငွေကိုတဲ့လုပ်ငန်းပြန်ပြီးတဲ့အမျိုးမျိုးဖြုံးနေတဲ့ငါဘယ်နေရာမှာဖြုံးတာလဲနော်ဘယ်နေရာမှာငါဖြုံးတာလဲနော်လူတွေများတော့လေကျေးဇူးရှင်ပါလေကျေးဇူးတာလေငါဘယ်နေရာကိုကျေးဇူးတာဘယ်သူကကျေးဇူးရှင်လဲဘယ်သူကငါ तू ကျေးဇူးရှင်လား तू ကငါကျေးဇူးရှင်လားဟမ်ပြီးရနဲ့စကားနဲ့သာနိုင်ကြိုက်လို့ငါစကားနဲ့နိုင်မကြိုက်ချင်ဘူးဇရာမရှုပ်ရှင်ဘူးနော်ဇရာလည်းမရှုပ်ဘူးဇာမရှိပဲငါစစ်လည်းမဖြုတ်ဘူးနော်ငါပဒငါအေးစိနေတာအမျိုးမျိုးရွက်တင်မနေနဲ့ဒီလောက်နေတတိရှိနေရကောင်းပါပဲလေငါနာမည်တက်လိုက်လေဘာလို့မတက်တာလဲညဒီလောက်တတိရှိရဆိုညဒီလောက်တတိရှိနေကောင်ကဆိုငါနာမည်တက်လိုက်လေငါပြောတာရှင်းရှင်းလေးပဲနာမည်မတက်ဘဲနဲ့ရွက်စောင်းပြီးတော့ပို့လေးလျှောက်ထင်မနေနဲ့သွေးဦးသွေးလမ်းအယူချိပန်းနဲ့နော်တောက်ကြောင်ပြီးတော့နေယူမနေတော့တောက်ယူယူမနေနဲ့ယူရတော့နေကယူရမဟုတ်ဘူးနော်နေကလီးနဲ့ကုမရမကောင်ပါဟမ်သူများဖင်ကြီးလမ်းကြီးမနေနဲ့နေဖင်လမ်းကြီးလာအောင်ဒါရဘလက်ဘွားနဲ့ဆိုတာနော်ငါအเจ้าတည်ရလူကနှကောင်းရှုံပါပဲတဲ့နေအเจ้าတည်ရလူလည်းနေနှကောင်းရှုံတာနေမသိဘူးလားနော်သိလားရှေ့ရကြီးတိတ်မကားနေနဲ့နောက်ကဖင်အောင်လောင်းနေဆိုတာနေမစစ်တာနော်ဝိတာခါမကြီးရဲ့သူတော်ကောင်းမကြီးရဲ့နော်ပြောလိုက်ရင်တန်တရားမကြောက်ဘူးတန်တရားမကြောက်ဘူးတဲ့ပြောလိုက်ရင်တန်တရားအောင်မကြောက်ဘူးငါတို့ကတန်တရားကြောက်လို့မယုံပါဘူးမကောက်ကြဘူးနော်ငါပြောတာရှင်းရှင်းလေးပဲညီငါနာမည်တက်လိုက်ငါညီကြီးငါနာမည်မြန်တက်မလားလို့ညီကတတိရှိတဲ့ကောင်မလေငါကြီးကိုစိန်ခေါ်ပြီးပြီလေငါနာမည်ကိုတက်လိုက်ညနေမှာငါတက်မယ်လို့ငါပြောပြီးပြီလေငါရှင်းမယ်ဒဲရှင်းမယ်လို့ပြောပြီးပြီတချို့ကဘူးမသိပါမသိနဲ့သူ့ကိုငါအိမ်ခေါ်ပြီးတော့3000ထောင်လိမ့်လိုက်လာတယ်အဲ့ကောင်မငါ့ကို3000ထောင်ထုတ်ပေးလာတော့3000ထောင်ပြီးတော့ငါ့ကိုပေးလာလို့မေးကြည့်လိုက်ပါဘယံမတာဗလေးပစာရင်းနဲ့လာပြီးတော့မစော်ကားနဲ့နော်လူတယောက်ကြောင့်မသိပဲနဲ့လာမစော်ကားနဲ့သိလားဗလိုင်းကြီးလာပြီးလူထင်ကြီးအောင်လုပ်တာနေရမှာလူထင်ကြီးအောင်လုပ်တာနော်လေးတကတော့ကြောက်ပြီးတော့နာမည်ကြီးလာတဲ့ကောင်မအမြန်ဟမ်မတူရင်မတူနဲ့ဆိုတာလာမတူနဲ့ငါကနိုင်ငံကျော်အစိုးတော့ငါတချင်းမဆိုချင်းလို့ငါရက်ထားတာပဲရှိတာငါအခုတချင်းသွားဆိုရင်တောင်မှငါဟိုတယ်ကကလောမှာသွားဆိုတာလေတပွဲ330ရတယ်ကားကနဲ့340စုချတာ25သိန်းသိန်း65သိန်းတောင်ရတယ်တချင်းဆိုမစားချင်းလို့နော်အခုချိန်မှာငါလုပ်ငန်းလုပ်နေတယ်ငါတပည့်တွေအလုပ်သမားတွေကိုလုပ်ငန်းပေးချင်လို့ငါတောချွတောင်ချတဲ့မှာနေတာနော်တချင်းမဆိုချင်လို့နေနေတာเนาะလီးတကာပတ်ခံပြီးတော့မှနာမည်ကြည့်လာတဲ့မိန်းမဆယ်လီဖြစ်လာတဲ့ငါ့လိုနိုင်ငံကျော်နဲ့လာမရှင်နဲ့ရေကုန်ကြီးပြန်ကြည့်ကိုဆက်ပတ်ကိုငုံကြည့်သူများဆက်ပတ်ကြည့်လိုက်ကြည့်နဲ့เนาะငါ့ကြည့်နှာခေါင်းရှုံတာမဟုတ်ဘူးငါ့ကိုနှာခေါင်းရှုံတဲ့လူကလူတရားဆိုနေ့နှာခေါင်းရှုံတဲ့လူကလူတစ်ထောင်ရှိတယ်သဘောပေါက်ငါ့ page မှာငါ့ကိုကောင်းတာမနဲ့လူကငါ့ကိုအမြင်ကြီးရဲ့လူပဲဖြစ်မှာပေါ့မကောင်းတာလာမနဲ့လူကနေ့လိုမဲ့တော့ကြောင်မာရေဒူဒူမို့နေမှာပေါ့အေးကိုကိုကိုပြန်မကြည့်ဗျိုင်းမဆောက်စီမလုံးနဲ့နေရမှာရှက်တတ်ရင်သေးနေရမှာရှက်တတ်ဖို့ကောင်းတယ်နေเจ้าနေသိနော်ဘာလဲဘုံမသိဘာမသိလူတွေကဝင်းဝင်ဟောင်းနေတယ်
nga ni no lain ni. Ni no lain ni, nga lain nak kah ada soi, balu lain mau mana nga nama pihon ni jalan. Ni no lain mau, lagi lain ni. Dia biar dah dah sini lain ni. Nga betul gua lain ni lah. Betul nga nga jang betul bawa biar dah lah. Nga biar nha bawa, no. Nga bawa bawa biar dah dah, nga bawa biar dah lama kah yu, nga bawa betul betul pihon lama mian bu, no. Sao tao lại lại mà lại niềm miếng ngao chén cháo lại đi đấy, nó niềm miếng ngao chén cháo lại đi à ba, ô à, niềm bùa sốt biết tầm tao chén này, nhỉ tao sao xin lâu lại đi, nhỉ sao xin lâu lại, khu ngan nào mày được là, ngan đi mà, nhỉ nè ngan này mày tiếc luôn đi à, nó ngan bên nhỉ ở giống mà luôn nhảy phía kia luôn luôn, ngan bên nhỉ ở giống mà lại luôn nhảy bên bùa phía kia luôn luôn, nó ngan bên nhỉ ở mặt kia luôn luôn nhảy bùa phía kia luôn luôn đấy, chui cái đấy, thằng mày sao cái đấy. นี่มีโอเคเลยทำไมเนาะมีโอเคเลยทำไมมาทำไมเชียวมาตลอดสามปีตัวเจ้าสัวสักกี่ปีเชียวเนาะเอ๊ะงามเขาได้ไปตัวอันเดียมาสัวเอ๊ะชี้เจนะชี้เจนไล่ดับพับพับมองเห็นบ้านเราก็เจ้าสัวแล้วทำไมเปล่าเนี่ยงานแล้วทำไม่ได้แล้วนี่งานต่างหูงานนั้นไม่หูข้อพิจารณาไล่เรื่องงานเปลี่ยนแต่ละกันไหมแต่เดี๋ยวก็คงขอแล้วในที่มาเอ็มมาละฮะ เอ้ยงามาดองงาอะไรบ้าเจ้าอย่างพี่เดบ้าเจ้าพี่ตั้งนานเดเดสัวนี่โน่ตีตรงเลยเนาะเอ๊ะเอ๊ะแล้วทำไมเนี่ยอย่างพี่ด่าเลยแล้วทำไมเนี่ยสาบอย่างนั่งจีรุงงาอย่างพี่ด่าเลยเอ๊ะอะไรเอ๊ะไอ้เทพอย่างงาแล้วจะข้ามาสู่โลกเฮ้ยเนาะภาษาสิงห์งูมีอะไรอ่านนายอย่างนี้เนาะภาษาสิงห์เนี่ยภาษาสิงห์เนี่ยข้ามาเนี่ยเราเชื่อเราเลยอย่าเลยสุกันนี่อ่ะผมยิ้มเนี่ยงาเวชีเด งูเอชีได้เนี่ยรู้ด้วยกันว่าไหนจีเมงานไหนจีไหนข้ามเมงานไหนเมงาพาลูกลงงานไหนอะไรสุดงานไหนติงลูกจีเนี่ยอัตตาติงจีเนี่ยก้าวมาเนาะอัตตาติงจีเนี่ยเนาะนี่แหละกระโดดมาละกระโดดมาเจ้าหัวละกระโดดมาเนี่ยละกระโดดสัวกระโดดลงยืนตายยาวเชียวเนาะพระเจ้าเนี่ยงานเนี่ยยังพี่ได้เลยสัวที่มาตั้งแต่เชียร์เลยงานขอลายเลยอะคุณยิงงานทำไมอยู่ได้เลยเสียมางานที่มาดูเนี่ยทันยังงา ว่าเจ้าสัวเปล่าเลยไหมอาเปล่าไม่ได้เปล่าเลยสุดเลยอาสักเอาเปล่าเลยลูกเดียวอาสักเอาเลยไปดูมาเนี่ยไปดูมาเลยสุดเลยเนาะว่าไปเลยอาเมียส่งพี่ตัวเลยไหมอันนี้สามสิบหกบาทไปเลยสกัดแต่ได้ไม่เปล่าเนี่ยอาโก้ไปดูยกเขาเขาอันโบกันอะไรเลยไปเลยคุณเนี่ยไปดูเลยเดี๋ยวยี่เดียร์อะไรสิยี่เปล่าอะไรสักยี่นั่นไหม อ๋อเอ็ดเด็กกูล่ะอ๋อพี่ก้ามีงานนี้ว่าอย่างมากี้อะไรเอ็ดเด็กกูนี่ว่างานบ้าอย่างมากี้อะไรฮะยี่เปล่าอะไรสักยี่เนี่ยงานเนี่ยไปลุยยามพี่ได้เลยงานบ้าเจ้าเนี่ยงานยามเอ็ดเด็กกูอากาศเสร็จเอ็งงานแต่ไรเลยไอ้เรางานยี่เนี่ยไปแต่ลุงงานภาษาอย่างไรงานลุยแก่เลยไรมานี่ว่าดูข่าวงานบ้าเบี้ยวแก่เลยนี่อะตุ้มยานี่อย่างไรตุ้มยานชาวไรนี่งานลาบีอ่ะ ยูบีอ่ะเนี่ยงาลาบีอ่ะเนาะนี่เดี๋ยวเราหนีอยู่งานนั้นไม่ได้ขอเลยนะเนาะนี่เนี่ยงานเนี่ยเบียร์สาบียังพี่ได้เลยบาลูยังพี่ได้เลยเอ๊ะลงงานเนี่ยที่ไกลมาสู้ลูกนี่ลูกต่อมาเดียวตั้งนั่นเนี่ยเชยลูกนี่นอกกับบาร์เด็กกังว่าตั้งนั่นเนี่ยเชยเบียร์นั่งจีนใครลูกนี่เนี่ยงานเนี่ยยังพี่ลาลาเลยไอ้เราบ้างานยุ่งมาเลยงานเป็นยังมาเป็นยังมาเนี่ยงานยุ่งมาเลยเบียร์สาเอ๊ะไปเลย จะคงเปล่าเลยนี่ว่าง่ะไต่หน้าไปดูเลยเนี่ยนี่ไต่เนี่ยลูกใส่ผ้าเปล่าละนี่ง่ะง่ะกูปีดีเอ็ดเนี่ยนี่ง่ะเชิงชาวเดงง่ะเอ็ดเชียงมาปีดีเอ็ดไปมีอ่ะท่าเลยลูกไต่หน้าเอ็ดเนี่ยกูอ่ะไต่หน้าลูกเปล่าลูกง่ะก็อันมันไต่ไม่ทั่วกันละนี่ง่ะไม่ยอมมาเก็บเนาะง่ะเพื่อนใครเลยข้ามานี่เนี่ยงานเนี่ยยังพี่ด่าเลยลูกนี่ง่ะมองมองเก็บเนาะให้กลับมาเนาะ เอ็ดเนี่ยกูเนี่ยอ่ะก็มาเตะละลูกอาเบียวอ่ะเนาะนี่น่ะไม่เอองานน่ะไม่ต้องเตะลูกอาคุณได้ที่ไม่ต้องเลยนี่อ่ะบ้าตัวเราเก่าเนี่ยงานเยอะมาเลยลูกนะข้ามางานมาเบียวแก่เนาะนี่งานยองจีเบียวงานยังลงงานเนี่ยมาเทเลยนี่งานบลูคอแก่เลยเบียวซะมานี่งานบลูคอแก่เลยนี่อ่ะเบียวละงานนี่บลูเลยเบียวคอลาดาเลยเตี้ยมวยเล่าตาเปิดตัวมาจะมาเตี้ยมวยมาเล่ารูปอ่ะนี่งานก็บลูเบียวคอลาเลย ยิ่งงาบลูเบียวขลาดยิ่งงาซาปะเดรละงาไล่ลุยไล่เด้งาไล่ลุยเนี่ยบ่มางาไล่มาเนี่ยโอ้เนาะเนี่ย
你也将六阿表来的，七点三点阿表来的，八十个点来的，俺俩有指标嘛？你有高阳表的，你俺有哪边没事的嘞？罢了，你哪个来的？俺来二十二班的妹妹的有，来不来是看嘛？也是看嘛？多妹妹嘞？多俺有表了，喏，俺有十点看嘛？多俺有表了啊，喏，这这前路还来表的嘞？你也我叫路。今朝侬那么这么表忘的表达，你让我交流，今朝侬那么我这么表忘的表达，你那眼皮在看嘛？你咬我牛叉鼻着，喏，你太太的瞪眼呀哦，喏，双双看鼻着，提了俺牛撇水边么？撇水边么？提讲我不爱撇边么？手表，你牛叉鼻老大嘞，你他妈俺你又把不爱撇大嘞，你又俺把不爱撇大嘞，你忙嘛弄路，喏，你那个把的路，喏，等奶奶牵鼻着。老他妈的，比多等奶奶吃了，没老板奶路外阿表给了，等奶奶没吃完奶路外阿表给了，你路外边表嘞？第一问等哪改呢？等奶奶路大概把路吃了下来，说不定你表啊，他妈等奶奶吃看下来路里边嘞，没老板奶，一见你来哈的哟，没老板奶路阿表给了，俺那不得比你那阿的眼皮大嘞，哎，那吃完嘞，都对俺的也是眼嘞。你弄个不三心眼，露出来露露眼的。你咬你有嘛给他滴？咬把有嘛的，表他妈还干嘛？咬你有把有嘛来了？表他妈把我啥有嘛的？你怕他？你咬谁嘛？那边咬表表了，咬龙眼的吃表干？你今天都问给他们了？你咬他妈等咬也问给他嘞？等咬也喏，等咬也先问给你，你咬啥叫臭味他嘞？咬你有油鸡了？你有咬雷啥了嘞？啥叫他妈我比我有那臭的呢？那叫嘛啥啥吧啦？你有咬快点别个了？你有俺们别的有啦，哎，俺有别的，淘宝的，爸嘞，你有俺有别的淘宝做为代言的，爸，你也脱手接的，别嘛脱手啊嘞，啊哭，也是看嘛，还搞嘛，喏，啊面面嘛拉没表呢，俺嘞别的个淘宝没露开的喽，你嘞露开了没露开了，俺们对不？啊单反也别来没，喏。你见那路的，我腿嘛是路碰一边，喏，我把鼻子也掏破了。你也有嘛啦？我有嘛的时候，我你也碰看嘛不？我碰路，我我没得呀，喏，没得呀，新的路，你我，这路嘛好朴素了，表给他。你在哪拿的？我在哪了？你在哪里？你来爱沙发过来呀？你在哪路表的？啊，有七万表么？你那搞嘛？你买那天你拿过来，要不然嘛行没？你们那天拿给哪里？对吧？你讲那是俺们乱的，你们老虎了？啊？你这也问改哪？说不定你等那改表嘛？你俺老俺他妈你等那那青楼楼哪里？你俺老他妈等那那青楼，等那这也问改哪？说不定你那俺那也配得到？你等那别有哪里？哎？你爱的个来乱么说？来那么乱也不呢？啊？你那不搞把的讲啊？来么乱样打了哩？你那俺那也配到你这头哩？俺表达你那俺们你羡慕？我讲我你，没对人脑里边了，把我们好歹欧那么些高嘛的娘回来，你也兄弟，你也我有啥必要来论了呢？还说到嘛说，你也啥论了呢？我你有办法不开？喏，没有嘛，没高级服，把我比也差不多我的，我比也差不多带了去，喏，我摆那了，你也摆那了，哎，我摆个路我摆那了，他表了钱，你不都看下我们？喏，你也我有。钱你办不了，你懊恼么事？我那边个交关手表，我钱就办不了嘛。背地一对他爸的手表，你在哪里？你在哪路？哎，咋办？我是哪里？好了啦，好了啦，手表阿表的，过来弄我没钱。别的嘛，过来呢，当拍吧的。我爸妈没表呢，过来过来呀。一天过来不得了。来嘛嘛没表吧呢？没表吧不？怎么没表吧不？都那眼皮大白些啊！都老大嘞，好吃嘛好嘛吧？都在那说嘞，怎么没有木？哎，怎么我吃的路呀？一定我那怎么那现代别人，你妈妈说年年个人呢？你呀傻逼的，你不生气的，你老吃那老老牙的说逼，你呀傻逼，我生可了啦！你呀傻逼拉倒了我，喏，我老年的我爸妈们收走，你他看他干的，我不我没骗的，喏，不我没骗的，喏。我有嘛跟你说，你不爱变嘛不爱，可你有嘛了，我不爱变哪里？你有嘛了嘞？你搞起了嘞？
我表给了，我表给了，把那你表给了这个，你怕啥呢？你要过来说，你没得路，我得的喏。我爸妈没表不，当嘛路。我那不是去不来嘞，都找你表，怎么拿表说干了？对了，好说着嘛嘞，你我有的那，那没得比路来啥的，都怎么那没得对路呢？那没得的说路些，怎么那没得路嘛？啊，那没得路些，怎么没义务过来？啊，过来我看那个那表来嘞，真闹大眼了。看伢路表嘞，一定给我带拿嘞，怎么啥穿起来路啦？啊，啊那些看表嘛嘞，真闹清唱的呀，都真闹，爸妈都提开我们脱开我呢。过来那表的路呗，一定给我真闹过年嘛，啊，阿妈个羊都路被嘛嘞，说怎么兄弟呀嘞，阿姑那里，啊，表要嘛啥怕？看伢我带拿，一定给我带拿嘞，都必须一定嘞清唱路，说不着，不然嘞怎么穿我半表，人那概念差吧嘞，说不着，带拿说路怎么个？都说人那概念教导嘛，哎啥也怕我出的。哦，人家该说的，都没么好把握，都他给了吧，啊，都说人家该拿到，对人们该拿吧，都表白的，啊，你老他妈的哦，前面嘛老他妈奥奈没弄坏哦，等那点的钱不要开了么？怎么是他们给吧的？他还没表达的过来，啊啊，哎，啥怕？咱们差别是，咱们那差别都，得得老老唱完了嘛么？不啥新人那老有路买的，没有了，新人家新人老公表达的过来。啊，喏，你啊，等那那钱开开的路里啊，多大面路路，你又都开样嘛收入，没大那收入的，我老他妈的，好的水都等那路嘛，我白老他妈嘛，我们少干干不，啊老他妈的，老俺也是一边，我老开了，啊可你啊，那都没有来表来，哎你干嘛得路呀嘞？都有嘛钱得路呀嘞？把路路呀嘞都你表给了，你过来我不是我把表给了说，你过来先呐，喏。你把他的灯啊呀，手看比多嘛？你老俺有这么偏西边买手边，你有嘛给他？你有嘛给他？俺个说衰了么不？俺个盼那路，俺个实在路啊！你俺个带那把，一定过那不得路，把嘛碰过你呢？阿公退手路，俺脱开了，哪来了？喏，哎呀，你俺那边哟，俺那边哟，你呀，变相对你的。啊，吃瓜脱了，俺嘛身上的表嘛不行，啊，高楼啊灯看了，他那倒没见过，啊高啊灯看的看嘛，喏，你呀的汤熊熊，灯的汤公公，灯的汤公公，你呀爸妈妈没屋里，你不是啊灯啊呀太长，啊你啊呀我熊熊看不着，啊熊熊看不着你呀，喏，不啊有偏西来那妹妹，俺如果俺呀说俺呀，这汤说这汤嘿，不啊那烟皮啊路面也老俺的老烂了。喏，你有嘛啦？没有嘛啦？说你过手那对手，你不对，你不对，你不冷忙嘛嘞？你不冷卖人嘞？好你妈，老俺老在路里高老地嘞，大白的高兴嘞，哪来了？高老靠路下嘞，那他妈破的哟！你那等奶奶趁米要嘞，等奶奶趁米看哪了？你有俺老苗没听开喽？你有俺老苗没听开喽？摇摇打打呗！喏，这钱弄下来，俺那得要一道嘛，对个，扒的路表路，喏，得要一道嘛，对个的，大外干巴路表皮啦，你有那张嘛？你有俺不路靠个呀嘞？你呀，来不嘛表？俺你有靠个走？俺你有不路靠个呀嘞？俺你有不路靠个呀来路？俺是有你来了嘞？你拉进来走路，拉开路压来路表了，随便伢来对你路，拉开我们走路拉了，拉了看嘛，俺不买你的表来嘞，你弄俺。喏，那小伢子嘛，苦干净嘛，第二问哪里去？第二问哪里去的？喏，大兵们，第六关干了，第二问哪里标的？喏，不是大兵有的，快让不要的，六关白些去的，喏，都落不落苗？第二问伢来了，怎么对付？啊，苦干净嘛，怎么龙安龙安的？啊，身边怎么地道个？俺我没标呢，龙他妈的龙安伢也没要收兵，俺龙安爱龙安龙开的，你怕不啦？喏，六关大兵干我，哎，第二嘛，六点不要的，将来吵死，你要。你懂的，我懂的，就买路标给的，哎，把我扔了嘞，哎，这好比，俺说八买手表，你等俺也差个嘞，你等俺也差个嘞，等着长八了嘞，见那等俺当长，俺长我，你有俺八样个呀嘞，俺长不长你们吃得有，你老讲么说，俺不有嘞，俺了有大大满呐，你俺有嘞，生了高精嘞，生了高精嘞，生了手机，俺有你别个呀嘞，长不手表。我钱包手边，你生了高进呢？生了手机，我背个呀嘞！哎，钱包又来多嘞，谁骗多？
ngaji dah dengar hobi, belau leh sura. Eh, ni apa dia? Cepu lor mana ini mati nak ngaji sama si lo ngaji lo ngan apa yang ini yang masuk? Ni ber ngaji apa dia? Ngaji mana pihak lo panah masuk? Di ni lo ber, ni lo tu mahu senyap kau kau yang teh dua lo sura. Ngaji apa yang dua ni? Ni apa mana ni mana dua ni? Ngaji dua kali dah, ni apa mana ni mana dua ni? Siapa dua ni? Ngaji lo panah masuk? Ni apa tanya lo? Ni apa ngaji si lo? 你我投票，我答应了。我投票，我答应了。我抽他妈盘卡了嘞！我办什么都搞撇死卡了嘞！你也不上去了，把俺撇不包的。我不上去不嘞？喏，我掉下板下来没？等俺呀八个了，等俺呀，啥叫去的？俺俩等我爱干嘛？后边嘛不能拖他们了。怎么样？那啥给我钱我的？等你唱俺那会个呀的？俺俩说了，那叫我来。 来呀，木工，喏，等俺也别八个了，等俺也差不了，真的等俺也个，那我说，本来也那么丢，哎我，都八个，都六个了，都六百，第一年那么丢，都啥叫他妈几几年了，对的，啥叫臭八个了，都过来那个了，俺家没那钱，我说了，怎么抢？等俺也得抢，将来抢我，等那伢的呢，都养个了，养喂，俺的钱打到那边没抢了。 俺我你有养那等你养路呗，俺们没有啊不，啊可奶奶摘的老呢，老俺不要呢，你想买奶奶，等你奶奶呗，你有俺养呗啦，啊，俺你也到你们背多少嘞？俺你也到你们背多少嘞？你江西也过得有钱，俺来俺来的钱也你有来得及不？俺家给的没嘛吧？你有俺亲戚给的没嘛？你有俺邻家给的没嘛？啊可来没嘛钱，过钱啥不要？喏，你俺我不老老讲的啦，说俺爸妈没表给不？ 都免了呗，你表的了呗，楼底下个不管，包银包，好银交出来，俺家你个人表，俺我你再开的了，你有俺边表的的，他为咩？俺不生么细路，喏，俺我也么细路，俺银俺么得来路，喏，俺都开要多银，俺我路安里的都哩，都开要开嘛收路，喏，你呀，都免了嘛多钱交来的。 你没没没有过，俺答应到伢的了，你表给他的，你过年变金，喏，等没表呢？你怕他呢？钱交开了，你怕他呢？留开了？立马得罪人，俺干的得靠了啦，喏，你有啥靠了？等那爸妈来，俺们对不？你那个路等那爸妈来，俺们对不？你有大妈没嘛？后面呢？特别的，到底搞来说了，你那俺包完了，俺的。 哥哥，公有个啦，阿西个啦，喏，你呀，到底搞那没嘛？喏，没好么看没嘛？哎，对，俺俺那呢，你有俺表给吧嘞？一定个，你俺太后把了俺接住的嘛嘞，把账目来说了，俺这个路后面来说，干哪话的出啊？俺嘛为么事务说了，我也难见伢啦，俺不话看那个那别个嘞，哎，对，你拿来说了，你妈都要路呗，喏，俺那你在这里来，你妈把俺来俺妈把你俺来说了，俺来不？ 这苦亏别，喏，阿哥给了吧，俺公有给了，阿西给了，喏，阿西给了，你也闹交大那偷给了，你也闹交要钱吧，你俺不阿哥撇死给了，你那俺那钱撇他，对对嘞，喏，你那俺那钱撇他嘞，俺你有钱都开了没铺，喏，你老他妈的，等等的，你那个钱俺路，俺老的。 俺老他妈不干，俺爸路的，俺老他妈不干，把账拿了来说呗，你那俺也撇开了，喏，俺老他妈的，我的妈，等那那钱看俺路的够细的，哎，该啥呢？把这路，俺老爸呢，爹呢咪啊，以前嘛嘞，俺老他妈的呀，过八月银当嘛，下嘞，没再银，俺老特别来，没再银，下来，过龙啊，我提个银，下来吧，喏，俺老俺老爸呢，等那那没钱嘛，那说。 第一问街呢，等那一个路，大概八路街路下来，说不定那表个，俺边表啦，大概八路啊对，你街路等那街路下边没，大概八路啊西来路了，你拆了没呀？不路俺表啦，俺那不得被人骗啦。啊可能，怎么地来路呢？怎么嘛阿哥的也没修，八个路嘛没修，怎么爸妈没摆木，白婆子嘛嘞怎么没摆木，喏，不如嘛嘞怎么不上么白来木，爸妈怎么没摆木，这也用嘛到怎么用这些的养路。 用这些药了，说的，俺都表一个，每一个人吐的都表嘛，谁的命？
ชีพี่อ๋อนี่มั่งมาบินนี่ก็ไปเลยสิบินี่เล่าเลยเนาะนี่เล่าเลยลูกนี่นั่งยันพี่ด่านี่นั่งอะไรไม่มาเชื่อยันพี่ด่าไปยี่อะพี่อ๋อเลยเลี้ยงตัวเลยงาเอามันนะมาตาๆๆยันพี่ด่าเนาะจะมาดูว่านี่มาลูกว่าไปนี่มาเจ้าหน้ามายันพี่บีบีนชี้จ้าดีด่าไปตู้บ่าวบ้านมาทำบ่าวซะโอ้ตู้งาเอาชี้ด่าไปบ่พี่ลูกมันนี่อะจิกบงเข้าไปเน่าเจ้าง้าวฐานเนี่ยโทรอ่ะนี่อะโทรอ่ะเนาะนี่อะโทรนี่พาตานี่นี่โนพาตานี่โนตะนัดเด็กไก่พี่ดูเร็วตะนัดเนี่ยเฉยโรงงานนี่ค้ายไงพี่อ๋องานนี่โอ้อะลูกกองมาไม่เข้ามาลูกเล็กขันแกล่ะโรงงานตัวไอ้ลูกไอ้เราไปซูมาแล้วมันเนี่ยสุดาจะมาบอกอ่ะดาอีอ่ะไลน์ออกมาป่วยชายอ่ะแม่ลูกแล้วไม่เข้าเนาะเตียวเนี่ยเตียวเนาะเตียวเนี่ยเตียวไลน์ออกมาบอกนี่นามแม่จี้หัวเลยลูกบัวดิเป็ดตัวไหนเนี่ยสุดาบาตะคู่มาไม่บอกแกไปแม่เนี่ยซะพี่รอมาดิเนาะแฮ่อโซรอมาอโซรอมาเอ้างาแล้วนี่ก็กระทงมาโหลไปขอเนี่ยเนาะน้ําแม่ไม่ตัดเตบุกองว่างาเนี่ยแหละเผ่โลมาเยบะซูเนี่ยแล้วก็งาเนี่ยแหละนี่ก็ได้อ่ะเปล่าดิตะยายวินไก่ลานี่ก็ได้อ่ะเปล่าดิงาจังมานี่ตะแน่ๆเฉยเลยอ่ะดิเนาะงาเนี่ยน่ะเลยเปียหมอตะแน่ๆเฉยเนี่ยเดี๋ยวมองดูคิดจังก่อนยังไม่ขอสู้ได้ใช่มั้ยโอ้ละเดี๋ยวมองดูมองไปจ้ะมองนี่ยังไม่ได้ยังไงนะไม่รู้จักมั้ยเนาะคือคอนโซลโทรศัพท์มาตั้งแต่ถึงแกรู้จักไอ้ดันไลน์เนี่ยสรุปมาม่าไม่ใช่รู้นี่แล้วอ่ะเนาะอะกูอ่ะตะโบก้าวเลยฉันน่ะเปลี่ยวแกเลยเนาะตัดลงเปลี่ยวแกเนาะตัดลงไม่อยากนอนลงดีน้องแกมาไม่รู้สึกลงเนี่ยเอาไอ้ดันจะไล่จากมาเจี๊ยมะตัวละลงเนี่ยเนี่ยเจี๊ยมะมาชื่อแหละหลูเนี่ยก้าวเนี่ยเนี่ยละตะม้าเนี่ยก้าวเนี่ยชื่อแหละตัดได้ชื่อแหละงาเมียนเนี่ยแหละงาเปียวแกล่ะนี่โหงาเปียวล่ะเสยนาเนี่ยเปียวล่ะไอ้หล่มไม่ลุกบาเนี่ยหลุเปียวบาละตะม้าขึ้นอยู่บ่ตะลาแกเนาะละตะม้าพั่วเลยงาขอพี่ขอลาล่ะเลยนี่น้องไอ้หล่มไม่ลุกบาตีนเนี่ยโอ้เนาะแน่ๆมันก็บ่ามาไม่เปียวเยอะเลยแม้ตูอ่ะอภิมาชอบคนน่ะเปียวเลยโอ้มาเลยยิงแม่ตะหลุบาเลยเดมะก็หลุออกไปขอล่ะนี่โหล่ะนี่โหล่ะเลยเออหอกล้าหมอกล้าตัวไอ้โกนายตะนอนจะดูตัวตะกะมึงเหรอโกนี่โกนายอ่ะงาโกนายลาดีมาอลุตะมาดิปาลาเดเนาะตะนัดเนี่ยฉิ่งโลโลเนาะตะนัดเนี่ยฉิ่งพี่แล้วค้านเนี่ยเด้อลุตะมาดิโอ้อลุไม่ลุบาเนี่ยเนาะยกเยสังกะพี่อ่ะไม่ลุบาเนี่ยอลุเปล่าเลยเนาะเปล่าแล้วคามาอลุตะมาดิอกုံไล่ลาแต่คามานี่เหรองาขอเลยถั่วไม่ลาวเนี่ยนี่ฉันโอขอล่ะดิขอแล้วคามามาตัดตาเด้บาลุตะติอยู่นี่ล่ะแหละบาจองเนี่ยลุกั่วจี้โอ้เด้นี่ตะนั่นเนี่ยฉิ่งพี่ลูกแก่ตรงอ่ะบ้ามาไม่เปียวเว้ยเนี่ยอลุตะมาเตี่ยวกูตะนั่นเนี่ยฉิ่งเนาะมาบ้าจอกนาล่ะแหละงาเปียวดาชิชิเลยตะนั่นเนี่ยฉิ่งอ่ะตะนั่นเนี่ยฉิ่งอ่ะแม้อเส้นมาหมอกดาตะนั่นเนี่ยฉิ่งอ่ะแม้อเส้นมาหมอกดางาเปียวดาหมอกปุ๊ซอยี้ถั่วลาแกเลยงาบ้ากิซามันเลยลามาแหละยี้ถั่วลาแกไล่เลยละมะละสกาโอยี้ถั่วลาแกไล่เลยดีโอถั่วลามายี้ตะนั่นเนี่ยฉิ่งแกกองนี่ก็ปะมาบ่เนาะถ้ามาหมอกยี้มีเดียขอไล่เลยบาพี่น้องสงงาเลิกจะมาจอกเด้ลิงาเลิกจะมาจอกเด้นะตัวเนาะยินๆเจ๊ๆน่ะตู่เปียวตัวอ่ะญีมาเล่ละตะมะตะมะไซไปแก่เด้อกုံลงไซไปแก่เด้ละแม่โทรินะไซไปแก่เด้ละแม่โทรินะทุบไปแก่เด้เนาะตวินก็ตรุลุกละบะนะละชิบิบะเนยชิเนมะตรุลุกแต่เฉยมาตวินอ่ะไม่ถั่วปูตะมะเล่นเล่นสมาตวินก็ถั่วบานี่เล่นๆที่มาตวินถั่วตาอะมะเล่ตู่รอกางมาโซรานี่เล่นๆที่มาชูถั่วตานี่เล่นๆที่รู้ชิลีเลยเว้ยถั่วมาနော်နင်းလည်းနဲ့ထင်းလီးတွေပဲထွက်ပြီးတော့တုတ်တွေပဲပန်းထွက်မှာရွှေတော့ထွက်မှာမဟုတ်ဘူးငါရွှေလုံတာလေငါလုံတာငါအောင်မြင်ပြီးသားနော်နင်းနဲ့လေးအကျော်ကျဲအောင်လှုပ်ချင်လို့ဆိုပြီးနင်းကိုခေါ်တာဘာနင်းလည်းနဲ့ထီးလို့ရွှေတက်တာအမလေးနင်းကသူတော်ကောင်းမကြီးဆိုတာနင်းလည်းနဲ့ထီးတော့ရွှေတက်တာပေါ့နင်းနဲ့နဲ့ထီးအဲ့လီးတွေပဲထောင်ထွက်လာမှာတုတ်တွေပဲပန်းထွက်လာမှာနော်နင်းကောင်းနေမဲ့တုတ်တွေမှာမှာနော်ရဲ့တငယ်ကြီးသူ့ရဲ့နေရာဖြစ်တယ်သူကိုယ်တိုင်နေနေဌာနဆိုင်ရာအသီးသီးကိုပေါက်ရောက်တဲ့အမျိုးသမီးဖြစ်တယ်။ငါပဲဌာနဆိုင်ရာပေါက်ရောက်ပြီးတော့မနိုင်ရလဲ။ Okay တယ်အေးဒင်းဒါမအေးမနိုင်တဲ့ပိုင်နဲ့ဆိုရင်အဲမနိုင်ပိုင်နဲ့လုတ်ွက်เนาะဘယ်သူပိုင်နဲ့လုတ်ွက်ဆိုတော့ငါပြောတယ်လေ။သူတို့ပိုင်နဲ့လို့ပြောတယ်ဆိုရင်နေဝင်တာလေ။เนาะရင်းမြတ်ကြတော့ငါလောက်တာလား။ဟဲ့နေမဲ့ဒေသခံဖွင့်ပြောတုတ်တဲ့အောင်เนาะလမ်းတွေကောက်အောင်မိတွေရအောင်တရွာလုံးထိုင်နေအောင်လုပ်ပေးမယ်ဆိုလို့ငါခေါ်သွားတာလေ။တော့ငါလောက်တာခေါ်သွားတာလေ။အဲ့ဘာလို့နေရစားလာတော့ငါနေရုံရုံလာလေနင်းငါတောင်မှခဏခဏချိန်ချောက်တာလေနင်းငါတောင်ချိန်ချောက်တာလေ
เนาะนี่ยังงาดังมาเปลี่ยนเชิงชอบกันอะไรเนาะนี่นั่งงานในยามพิจารณ์นี่ยังเบี้ยวนะงาไปยุ่งมาลุนในยามพิจารณ์ลุลุงาเบี้ยวนะเชื่อใจเลยเนี่ยนั่งมาเปลี่ยนเนี่ยเปลี่ยนละไม่รู้เลยไม่รู้เลยแต่นั่นเนี่ยเชิงงานนี่ก็เชิงงานละมั้งล่ะฮะเจ๊เจ๊เบี้ยวอะไรซะมาแล้วทำไมพูดอยู่แล้วทำไมพูดอยู่เชิงงานนี่เชิงงานละมั้งล่ะเชิงงานเอ๊ะไอ้เจ้าง่าเบี้ยวเลยง่าเชื่อไปไม่ลุงในห้องง่าไม่เบี้ยวละฮะอ่ะก็ลูกขอลูกยาได้มั้งล่ะไอ้เหล่าตะมาดิขอลูกยาได้ยัวตาดิบ่ไล่มางาภาษาไม่ใช่อยู่มีเดียบ่ไม่ใช่อยู่ยัวตาดิก็ไล่แม่เด้แกญีชินมะล่ะญีไล่ล้วนพี่แล้วแม่ยังโทมเนเนี่ยกองมะเนาะพี่อ่ะเนี่ยญีอ่ะงาโหเว้ยท่องแล้วโทจุยทาแกล่ะญีอ่ะงาโหเว้ยอะกองลงงาโหเว้ยงาเว้ยเล่นน่ะไก่พี่นี่ฉิ่งจောက်ตะลุโลญีอ่ะเว้ยงาโหงา PDF เนี่ยเนี่ยฉิ่งจောက်တယ်ဆိုတော့ญีอ่ะเว้ยลอลีลอมาเนี่ยเนาะลีลีลาลาเนี่ยสกาบ่ไปต่ายแกล่ะเนาะงาฉิ่งน่ะล่ะนี่อ่ะตาบวนยูนี่ล่ะงานี่ตะหนักชื่อมาแล้วไม่ติดหูเนาะนี่บ่านี่บอกอ่ะดิตะตะเลยชื่อแหละจม้าแหละตะหนักไก่เนี่ยตะแยงไว้ไก่น่ะแหละบาผิดเลยแหละตะหนักกันลงตะกะบาลงไก่ลงยาเลยนี่บอกอ่ะดิอ๋อไอ้หลุไก่ลงยาล่ะบ่หลุไรอ่ะไอ้หลุตะหนักไก่ลงยาล่ะงาตองนี่ไม่ดีงาบ่อ่ะดิงาบ่ไอ้หลอกแล้วงารู้มาตะหนักไม่เป็นน่ะงาตะแยงติ๊ดๆน่ะตองกองๆไม่ซ้าไหนเนาะนี่หลุตะหนักไก่หมดแล้วงารู้มาเนาะโหอ่ะไม่รู้เนาะไอ้เหรอนี่ทีลงมุไลฟ์มาရှင်းနေတယ်ဆိုလို့ချင်းငါပြောတာငါရဲ့အတန်ဖိုင်ရလဲတိတ်မကြရဘူးလာကညမီဒီယာခေါ်လိုက်လေညမီဒီယာတွေခေါ်လိုက်နေတကယ်ရှင်းနေတယ်ဆိုလက်ပတ်ထားလာလိုက်လေလက်ပတ်လာကိုရှင်းမရမှာပေါ့အေးဘာမန္တလေးခေါ်နာလဲယူကြောင်ကြောင်နဲ့နော်ညကယူရတော့ယုံမဟုတ်ဘူးနော်လူတကာလောခံနေလို့ညကလေးယူယူနာပြီးညငါပဲလာပြောပြန်ပြောတယ်နော်ငါပဲလာပြပြောတယ်နော်မမဟာမမဟာဝင်လာကြတယ်မင်းတတိကျသာယူဒါမှမဟုတ်မင်းကြိတ်လိုက်ရောကြိတ်လိုက်ငါတို့ခဲလောက်စားလာလားငါတို့တတ်ထုလောက်စားလာလားနော်ဘာတွေပြောနော်တတ်ထုလို့ဘာတွေပြောနော်အမုံကြိတ်ရတယ်မင်းစလောက်ရတယ်မင်းစလောက်ကလေးဒီဟာယူတယ်ဘယ်လိုလဲလဲတာနော်မင်းကဒီမှာဒီထဲမှာဒီအိတ်ထဲမှာခဲခဲထားမယ်မင်းအိတ်ထဲမှာနင်းလောက်သမားတွေကတော့နင်းကြောက်လို့ဘာမှမပြောတာပါနင်းခေါ်လာတဲ့မန္တလေးကလောက်သမားတွေတောင်မှဒီလိုဆက်သွားနေလို့ရှိရင်တော့ဘွားပြတ်တော့မှာဆိုပြီးနင်းလောက်သမားတွေကိုယ်တိုင်ကပြောတာလေနော်နေဘေးနားနေတဲ့လူတွေကအကောင့်တမစိတ်ညစ်နေရတာလေနော်နင်းစောက်ကြီးစောက်ပတ်နေတယ်နိုင်နေလို့နင်းလုံသမားတွေပေါ်မောင်းမှန်နေလို့နင်းခေါ်လာတဲ့လုံသမားတွေကတောင်နင်းကြောက်နေရတာနော်ဒီလိုပဲဆိုဟာဒါတော့မဖြစ်သင့်ဘူးဆိုတော့နင်းလုံသမားတွေကိုယ်နဲ့ပြောတာနော်လုံသမားတွေကတော့တနက်နဲ့ချိန်ခိုင်းလို့မရငါပြောတာရှင်းရှင်းလေးကိုခိုင်းတဲ့လုံသမားကြီးကိုခိုင်းတဲ့လုံသမားမကျေနိုင်ရင်ဖြုတ်လိုက်ပါးရိုက်လိုက်ရိုက်ခွင့်ရှိတယ်ဒါပေမဲ့ကြောမွဲလူသားစားလို့ဆိုပြီးအနိုင်ကျင့်လို့မရငါပြောတာတကယ်ဘာလုံးအတွက်နင်းတို့လိုင်စင်နဲ့ကင်လားမကင်လားငါမသိဘူးတကယ်ဘာလုံးတနိုင်ကလုံးနေဖာသားနဲ့ကဘာပတ်ပြီးကင်ကင်ဂယုမဆိုင်ဘူးဒါပေမဲ့ကဘာမှာမြန်မာမှာရှိသမျှပြည်သူအကုန်လုံးတော့ညီချိန်ခွင့်မရှိဘူးငါကအတ္တပြောတာနော်နေဘာခေါ်လို့ရလားနော်ရှောက်တယ်ဆိုလို့ချင်းလေရှောက်ရင်အဲ့လိုရှောက်ပြလိုက်ရတယ်နေရှောက်ရင်နေဖာနဲ့ပြန်ရှင်းလိုက်ခေါ်လို့ရလားဟမ်ကြဲကြဲပြောတော့မှနေချိန်တာလားကျွန်တော်လည်းဒီလောက်အတန်ပဲဟမ်ကျွန်တော်ချိန်တာလေနေတော့တဏှာနဲ့ချိန်တာမှာဘယ်မှာလောက်တော့ချိန်တာဘာလို့နေချိန်တာသူအသားတွေသူဘာသူမှားတဲ့အသားတွေမြောက်လို့တဲ့အသားမြောက်လို့ချိန်တာဟုတ်တယ်ဟုတ်တယ်အသားမြောက်လို့တဲ့ညောင်းစစ်ဖို့ဆိုလားဘာဖို့ကျွန်တော်မသိပါဘူးအဲ့လူကချိန်တယ်သုံးနောက်ကပါတဲ့လူကမှာလားဟုတ်တယ်နော်ဟုတ်တယ်နော်ငါပြောစရာမလိုဘူးငါပြောစရာမလိုဘူးနင်းတက်လာလို့ငါနင်းနာမည်ကိုတက်ခေါ်ရနော်တွဲဦးတိုးတန်းဖြစ်နေကိုတိတယ်ကိုရုံမှာမူကကိုတိတယ်ဘာသူမှမပြောနဲ့နော်နော်ကိုရုံမှာမူကကိုတိတယ်ငါဘာရုံမှာမပြောနဲ့ငါဘာရုံမှာငါတို့ကစကားမတက်ဘူးအဲနေရပေါ်တက်တယ်တော့လော်လူရှူကနေရမှာစစ်တာနော်လီးတကပတ်ရှူပြီးတော့နေရလီးမုံနေရနေရပေါ်တက်တယ်တစ္ဆာဆိုပြီးတော့ကိုငါပြောရဲတယ်အဲဖောက်လိုက်တစ္ဆာဆိုရဲတယ်ဖောက်တော့ခုငါတိုင်ခဲ့တယ်ဆိုရင်နေနော်အေးပြောမယ်ပြောမယ်နေတိုင်ပြီးတော့နေဖမ်းခံရပြီးတော့၃ရက်မြောက်နေမှာနေရဲ့ရုံမှာမှုကြောင့်ပဲအဲ့ပါမာတယ်ငါက PDF ကိုထောက်ပတ်ပြီးတော့ဟဲ့လုံးမနေက PDF ထောက်ပတ်ပါတယ်ပြောရလေနေကငါ့ကို PDF ထောက်အေးငါ၃ရက်ဖက်ကငါနင်းကိုတိုင်တယ်ဆိုလို့ရှိရင်ငါရင်နင်းဘယ်ရင်ဖက်ခံရမှာပေါ့ကောင်းပါရဲ့နော်နင်းကငါ channel မှာနေပြီးတော့မှလေငါ channel မှာတပိုင်းပိုင်းနေပြီးတော့မှငါ channel မှာပိုင်းနေရ तू ကနေပြီးတော့မှ तू ကြိုးခွေ तू ဆွတ်တာနော်ကျမခြံကြီးကိုတပိုင်းပိုင်းပြီးတော့တဲ့ကျမခြံကြီးတပိုင်းပိုင်းပြီးတော့တဲ့ဟို PDF တွေထားပါတယ်လို့ तू ကတိုင်တာငါပြောတာရှင်းရှင်းလေးနင်းကိုလည်းငါဆွဆွတာမဟုတ်ဘူးငါ့ကိုစစ်တဲ့လူကနေအကြောင်းကိုငါဘာမှမဖော်တော့ခမရအေးတင်ကိုနဲ့ပတ်သက်တာအကုန်ဖော်တဲ့ခမရကိုတိုင်တာအေးတင်ကိုကတဲ့
ขมย่าตู้ปีดีเอ็ดเนี่ยใช้ชาวบีดอขมย่าฉันแต่ว่ากูเนี่ยป้ายบีดอปีดีเอ็ดเดียวท้าบาดเลยลูกพี่เด็ดเนาะแล้วนักไก่พ่อเด็ดท้าเด็ดงาทักปุ๊บเนาะเนี่ยพี่เกิดอะงาพี่เกิดอะมั่วบูเนาะเนี่ยพี่มีแต่เนี่ยดังเท่าไรไหมงาเนี่ยป้าก็ไม่รู้งาปุ๊บสั่งติ้งมองเท่าเสียเนี่ยงาอย่างสุดป้าเท่าเสียสาวกลางมันนี่บ้านนี่เท่าเสียกองนั้นลงงานเนี่ยยินดีมากนะลูกของนั่นเลยเพลโลมาเนี่ยนี่สาวเจ้ามาจีไรเลยสาวกลางมาเบี้ยวจะนำมาเบี้ยวเนี่ยงาอย่างไรป้าเอ๊ะให้กลางมันนี่เท่าเสียกองนั้นลงงานแล้วงานแล้วต้องเลี้ยงกองเฮล่าเลยเอ๊ะให้สาวกลางมาป้าแซมมาเท่าวันนี้ติ้งได้ทางป้าท่านนี่งาติ้งได้ทางพี่อย่างเบลล่าติ้งงาอย่างไปเบี้ยวนี่ควายนั่งรอจะนั่นเลยนี่ควายนั่งงาเบี้ยวด่าชี้ชี้เลยป้ามาเบี้ยไหนมูเนาะเนี่ยติ้งได้ทางมาเจอเดี๋ยวสบอย่างงามาเบี้ยเลยเอ๊ะนี่ไอ้ได้เชื่อมาละเดี๋ยวสักกันเอาไปดูเลยเนาะงาโร่ช่วยชักยาบีดอช่วยมาทั่วผู้สุดในปงสามยูเนี่ยงาโร่สิกงลูกเดียร์ป้าเอาสิกงลูกเดียร์เพลโลมาเอ๊ะเนาะช่วยอะไรเก็บไว้ใส่แต่บีชัดมาทั่วด่าเลยงาโบทั่วเช่นเดียบป้าเอาสิกงลูกเดียร์ว่านี่ลืมไปเลยนี่โลลืมไปเลยนี่ขอลาเนี่ยสิบไปเลยนี่โลลืมไปเลยใครรอส่วนนี่โลลืมเลยฮะสาวกลางบ้านนี่กูได้นี่ไม่ได้กับพี่เขาเลยนะนี่ไม่ได้เมจิละนะเมจิฮะใครโน้ว่ามันได้ยังอยู่เลยพี่เขาเลยใครโน้ว่านี่ขอลาเนี่ยนี่ลืมเลยไปโลมาเอนี่โลนี่นี่โลขันนี่เลยนี่โกโซบิโลขันนี่นี่ลืมเลยนะนี่ลืมเลยฮะบ้านนั้นไม่ได้เบี้ยวไม่มาแล้วนะเอ๊ะเออย่อเลยย่อเลยเพลโลมาเพลโลมาย่อเลยแต่ข้าแล้วหัวอีบักไปละแต่ข้าแล้วด่าอีบักไปละนี่ไงงาบ่าวมาเลยล่ะมั้งเนี่ยบ้านเลยนี่อะไรห้องมันน่ะนี่อะไรลีจาวน่ะเลยนี่เท่ากันเนี่ยส่วนนี่นี่นี่ทำเอานี่นั่นไม่จีละบ้านนั่นไม่จีอะไรนี่นี่นั่นไม่จีบ้านบ้านจีอะไรลูกบ้าวจีอะไรเอ๊ะใครรอส่วนนี้เลยหมดเออเต่าแหละเต่าเต่าคู่ต่าเนี่ยเดี๋ยวโซยี่ตาตัวอยู่กันนะพ่อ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 จูบไปจูบไปเลยให้นักไปยืนกูยืนจะไปเลยจูบไปเลยจ้าเนี่ยโซยี่น้าตาต้องยาวสีเลยเอ๊ะแต่ข้าร้านเลยตายเนี่ยแบบไงบ้างเลี้ยงลูกบ้าวสัสจะคุ้มว่ามาซาบีหรอมาเนี่ยเนี่ยสิเชื่อมาเป็นโซเดเต้ฮ่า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 เต้โซนเต้เต้เนสีเต้มาเต้เนสีเต้มาเต้เนสีเต้มาคู่กันกันเลยลุยออกมาเลยอาตั้งชินเลยนะเข้เฮ้แล้วลุยออกมาเลยอาตั้งชินเลยนะเข้นี่ยังมาบีโดนิ่งเอาเปลี่ยนเลยโซยนี่ป่าวเองมาทำยังไงโอ้สับเนี่ยปุ๋ยโลลาลูกเฮ้ยลุยเลยป้าลุยนี่ฮะนี่ฮะอุ้มเราอุ้มปุ๋ยน่าเลยนี่ฮะอุ้มเราอุ้มปุ๋ยน่าเลยไม่เลยไปยังมาอีกจ้าวจ้ะทำเลยจ้าปีมาอีหลูเนาะวิ่งแต่ขามาเย่ยาวนี่ยาวลงยาวนี่ยาวลงนี่น้องงานในส่วนนี่น้องเขาเรามาจ้าเนี่ยทำเลยจ้ากูเดินดาวนี่ละเย่เย่เข้าแก่ไอ้กาวไปเลยอ๋อกงเข้าแก่เนาะทำเลยจ้าไปเลยจ้าไปเลยไม่เปลี่ยนเย่บุหรี่เนี่ยทีน่าเลยไม่เปลี่ยนเย่หน้าตีเลยเนี่ยกระบะป้าปีมาใหญ่นี่ละเว้ยไม่เปลี่ยนเย่ไม่เปลี่ยนเย่เออแมนเดียเนี่ยลงเนาะยี่ไม่ยกมาเนี่ยเนาะยี่ไทยไม่ยกมาเนี่ยเนาะยี่ปัสสาวะโทรไปแล้วท่าไม่ยกมาเนี่ยยี่อ่ะเต้นดาวจีเบนายเนี่ยเอ้ยมีเนี่ยเลยมีเนี่ยเลยให้เพลโลมานี่ไม่ใช่กับพี่อะไรนี่ไม่ใช่กับนี่ไม่ใช่โกดายอ่ะนี่ตั้งนักไก่เนี่ยเตยวินไก่เนี่ยนี่โกดายอ่ะตั้งนักโกเตยวินไก่เนี่ยลุงนี่อ่ะพี่อ่ะนกจังตีและจังจีสวัสดีสักครับเอ้ยนี่ไม่ใช่กับพี่อ่ะเนาะนี่ภาษากะตนักไก่เนี่ยสัวนี่ภาษากะပြောတာငါပြောမှာဘူးနင်ภาษากะပြောတာနေရာမှာငါဓာတ်ပုံတွေထုတ်ကြွားတာနေရာမှာငါထုတ်ကြွားတာလေငါလည်းရေတောက်လိုက်အောင်မနော်ငါတော့နင်းလို့ခွတ်မလောက်အဲမောနေအောင်မရေတောက်ဒုက္ခရောက်တော့ဂလုံးနဲ့ချစ်စရာကောင်းလူဆိုဒုက္ခရောက်တော့မလို့ရောက်ပါပြီတော့ထောက်ဖို့အကြီးစားပါ PDF ကိုထပ်ပြန်ပါတယ်ဆိုတော့ရှောက်ပါပြန်ပြောရတယ်ဖေလိုမာနေတိုင်းတာလေတောင်ရံရံနေမှာငါ့ကိုလဖမ်းတာလေအဲဖေလိုမာနေ့ကိုဖမ်းတာ PDF ထောက်ဖို့ဆိုနေနာမည်ကောက်ယူမနေတာမှနဲ့ဟဲ့နော်ဖေလိုမာရဲ့နေနာမည်ကောက်ယူမနေနဲ့နေက PDF ပိုင်တာလားဘာပိုင်တာလားဆိုလူတကာသိနေတာပဲနော်နေခုစားနေရလေတောင်နေဘူးပိုင်နေဘာကောင်လဲဆိုနေသိနေတာပဲနော်နေထောက်ဖို့လားပါလားဆိုလူတကာသိနေတာပဲ
你差不多好不说嘞，留着干地呢呗。你要盘呢说，你等那盖楼盘哪里搞嘛呀？你把你不三百米错过哪里？等那盖哪？你马路俺错过哪里？你要俺差不多标给他毛孬搞嘛？那不那是开嘛嘞？拖车得去呀。留着干地嘞，哪里哪里？哎，还干嘛？你讲你标，你讲你标，你讲你标。你讲你标。你人啥都没有嘛，哎，叫你呀，对不对的呢？啊，哎，俺们来摸你。怎么都不么耽误？你呀，都叫不要，都吵不要侬。俺这个包啊，上包块罗开罗，俺这个包穿啊，你罗看个罗的，你呀，罗木呢难买几呀？么都不，么都不，么都不，么都呢，么都呢，俺奶奶就说了，你呀，都叫不你呀，都得给吵你的讲嘛，么都不么都呢。我看人家叫收到，我看那姑娘人家叫收到，我怎么对？我不是没接了，那口的也录现在去了，我也来嘛，来呢那不得了，把这苦嘛，我瞒他他们说，你过一过来了，我爸妈没表态呢，啊，可你呀，他过当你呢，他这些你掉呢，我掉呢，我发完，我发完先来，瞒着你老，瞒着你把路拉嘛嘞，那本来也是看拉嘛的嘛不，那本来也是看拉来的，没了。你要把门里拉给他们吧，嘎嘎呗，没人来考来，我掉车了没拉油，你也老讲嘛叫的，你也等那死的，你过来嘛，你那伢的，该哪块烟皮找到你，伢等那多少油被吹哪里，喏，过开那说，伢的恐怕没标的有喏，你也标了伢标没，喏，过开那话，你等那多少油的卡都摔了嘞，好了，都要摔了嘞，喏，都要摔了嘞，喏。哎，我爸在哪里？我女儿在，我也碰见你也讲起了，你也碰见阿妈不？你又碰到爸在哪盖楼嘞？喏，爸在哪盖哪嘞？哎，我你又在哪盖哪楼边？我你又把淘宝楼在哪嘞？有呢，跟我有钱的嘞，比都吃个开心的淘宝手表，阿么来在哪嘞手表？太阳太马表，我来烟袋的嘞。我都姑姑别讲，多嘞，够弄啊！因为本来爸妈没楼在，没干的，没啥的，没下的，没贵的，没楼。哥哥，哎，我嘞，我在米家。我的面牛嘛那边的康卷的乌的包大木，我个人的钱的不都打的米糕嘛，俺们烧干不？你那边的那点牛呗，你嘛打的我些，俺们烧干不喏？你哪里也不做完了，俺们对不？啊，可你俺的面把烧拆了，喏，俺的面都还都挨着你了，喏，俺的面都还都挨着你了，你俺的面有当嘛碰上表，你把当你表了，你把你来就对了，你把当你来就对了，喏，罢了，你判来说，你把你不上不老。白了，脱了妈妈们对的。你等那盖楼，你盘哪里？你的妈嘞？等那点的拆桥了嘞？等那点的拆不了嘞？比如说，等那点的拆了，你盘看哪里？哎，你也帮我，不来不咋表呢？哎呀妈，怎么了？我内个没说了呢？白查那三样，白破几百皮皮，阿妈你也来了吧？怎么个？啊，别个九楼比较楼塌开人，太顶的啊，别白了一样的，啊？我没有见你的哈，什么？过来看你呀啦，过来来，过来看你呀啦，都你阿表来怎么没留在不嘛？喏，没留在龙岩路边的哩，你阿老外的这边毛麻痹哟，没得呀哩，啊，龙岩么比罗嗦比哟，把毛的，过来嘛，烧水么是，过烟烟道嘛，过吃到那根烟道，开么，龙岩嘛的，你等那那吃比哟，毛麻痹开个呀哩，喏，阿表的，谢谢你呗，得打个，喏，来。鞋也好，米也好，你老辈买收了么？我家老辈个靠我家，我嘛不生不媳妇，我嘛不生不媳妇，老没拿了，我表给了。哎呦，不生媳妇，你表现那表么说？还哪个搞嘛的？你爱听过也得白的，又没来理他。收表么弄的？人家讲话嘞，等得到米包收没收？收。我表给的这个，好了么好了，你我奥蛮难了。妈妈，我你奥蛮多钱？你亏了，我还给嘛不？我都话，超你亏给不给？你拿收些米，我给蛮的拿了。啊，你那么没得丢，你要你过年到底是也收票，谁也养不活。阿妹，有的干不上油把皮了，你不上油啊？阿公老别，不坐车没票。我不坐超那车没票的。你老爸，我买的那油差的嘞，买的那差的嘞。阿妹，只有都那片比人片大多，谁顾到你？没嘞，你也讲报警嘛的了，俺来你也听清楚了。俺不要你了，俺本身是来教你了。回答回答，俺来来回答，等下拿上。哎，拿上。俺那没那么得当嘞，你俺那没那么得当。
ကားတွေထွက်မှာမမနေနဲ့ဘာနေငါဒီတော့မပြေရှင်းအဲ့ဒီကောကနင်းပြောသမျှဆိုစားတဲ့နင်းပစတဲ့မှာတမုတ်တရားပေးလိုက်ရင်မျောနေပြီပေါ့အမျောမှာပေါ့မျောလောက်တာပဲထေလုံးမှာရဲ့နော်ထေလုံးမှာနင်းပစကိုယ်တိုင်ရပြောခဲ့ရလေနော်ထေလုံးမှာနင်းပစကိုယ်တိုင်ရလေအမစစ်တက်လဲကြောက်စရာမလိုဘူးနော်တိုင်းဘူးကနင်းလေဆိုပြီးနင်းပြောခဲ့ရလေထေလုံးမှာရဲ့တိုင်းဘူးလဲနင်းနဲ့လိုခံခဲ့ရဘူးနင်းကိုယ်တိုင်ပြောခဲ့ရနင်းမနာမဖြတ်ခဲ့တာနော်စစ်တက်ကြီးကမသိမဲတိုင်းပြီမှာထောင်ထားတဲ့စစ်တက်ကြီးကနင်းတွက်ထောင်ထားတယ်လို့လိုပဲနော်မသိမဲစစ်တက်ကြီးကနင်းတွက်တက်ကြီးထောင်သားတယ်လို့လိုပဲနင်းဆောက်ပတ်ကြီးကိုပဲကာဝယ်ကာဝယ်ပေးဖို့တက်ကြီးကထောင်သားတယ်လို့လိုပဲနင်းပြောတာလေနော်နင်းဘာသာနဲ့နာမည်ပတ်ဖြဲ့တာနော်နင်းဘာသာနဲ့နာမည်ပြတ်ပတ်ဖြဲ့တာကောင်းမရဲ့နော်နင်းပါဇက်ကပြောခဲ့ရလေနင်းပါဇက်ကပြောခဲ့ရလေနင်းအဲ့လိုပိုင်တော့ငါ့ကိုလှုပ်လိုက်တာနေမှာပေါ့နင်းပါဇက်ကပြောခဲ့ရလေဟဲ့ငါပြောလားဟဲ့ကောင်မနင်းဖျားတရားကိုယုံနေနင်းရွှေသိမ့်တော့ယုံနေဆိုရငါပြောတာနင်းကပြောလားနင်းဘသူ့ကိုပိုင်နေဘသူ့ကိုပိုင်နေဆိုဘသူကပြောရလဲเออไปนะล่ะတော့ငါတော့ဘာမှမပိုင်ဘူးเนาะလို့ပြောတယ်လေငါပစ္စံလည်းမရှိဘူးဘာမှလည်းမပိုင်ဘူးငါပီဒီလည်းမပိုင်ဘူးတက်လည်းမပိုင်ဘူးเนาะငါဘယ်မှလည်းမပိုင်ဘူးငါပြီးသူเนาะငါအမှန်တရားပဲလှရဲ့เนาะငါกระดงมาเนาะเอ้ยแค่ละกองไม้เนาะเอ๊ะมันจะกระโดดแกอ่ะเลยเอ้ยเอ๊ะมันจะกระโดดไหนไหนเย็นเนี่ยไต่ตาเนาะไต่ยกมาล่ะบ่ายกมาแหละเพลโลมาเนပြောแกလို့ငါသိอ่ะလေဟက်ကောင်มาตက်တဲ့လေရှိတယ်เนาะတတ်တယ်လေရှိရနော်နင်ပြောတာလေနင်ဓာတ်ပုံနဲ့တော့ထောက်ပြသေးရလေဘာလို့နိုင်ငံရေးနဲ့တိုက်ရမှာလဲနော်ပစ္စကနောက်ပစ္စကကြောင့်ကျမဒုက္ခရောက်ခဲ့တာမလို့ကျမတော့ကျမသားနဲ့ဆိုမူးလေဟဲ့နင်ဖားခါရတာနင်တနက်ကြိုင်လို့လေကောင်းပါရဲ့နင်ကိုယ်တိုင်တနက်ကြိုင်နာလို့ငါထွက်တာလေအကြီးစားလောက်ပါတယ်ဆိုဒီကောင်းမနင်ပစ္စကနဲ့နင်ပြောခဲ့တာနော်နော်ငါအဲ့စားဖာမှာငါထွက်မယ်စားရဖာမှာနင်ဟဲ့စောက်ပေါင်းပါနဲ့အဲနင်းပြောခဲ့တဲ့စကားရင်နော်နင်းနင်းပါဇက်ကပြောခဲ့တာလေနင်းငါအိမ်မှာနေတော့ကနင်းဖတ်တာနင်းပြောခဲ့တာနင်းဓာတ်ပုံတွေထုတ်ပြခဲ့ရတယ်ဟဲ့ဓာတ်ပုံတွေထုတ်ပြခဲ့တာပြီးရနဲ့နင်းမနဲ့တိုင်တာနင်းဖတ်တာနင်းငါပဲ PDF ကိုချိန်ချောက်တဲ့ဘာညာနဲ့နင်းတိုင်ခဲ့ရတယ်ဟဲ့အဲနေုံနင်းပြောရနားထောင်လာအောင်နော်တဲ့တဲ့နဲ့မွေးတဲ့နဲ့ဖေလုံးမလိုက်နင်းအသက်ဖိုင်မှာရှိရဲ့နော်တက်တယ်မယူပါနဲ့တဲ့တနက်ကင်တာသူများမြင်တာမဟုတ်ဘူးတဲ့အမမြင်ရင်အမထဲစိတ်ထဲမှာပဲထားလိုက်တဲ့ဒီကောင်တွေကစကားဖွားမှာဆိုလို့အချိန်တနက်ချိန်ခံရတဲ့ကောင်တွေကစကားဖွားမှာဆိုလို့နော်မလုတ်ပါနဲ့ကြမ်းတာဒါပဲပြောခဲ့တာအဲ့တော့နင်းရပဲပြောရလေတနက်ကတရားဝင်ကင်တာဘယ်သူမှမပိတ်နဲ့တဲ့ဘယ်သူမှမပိတ်နဲ့တဲ့အဲ့ဒီအသက်ဖိုင်အသက်ဖိုင်ရလဲတိုးနော်လားနော်စက်တစ်ထက်ကူးပေးမယ်စက်တစ်ထက်ကူးပြီးတော့မှငါဘောင်းနဲ့ဖွင့်ပြမယ်မနဲ့ဖင်္ဂါငါဖွင့်ပြမယ်ချိန်ချောက်တယ်ဆိုတာဘယ်သူမှဟုတ်တယ်တနက်နဲ့ချိန်တာခမရမပိတ်နဲ့တဲ့ပိတ်ရင်ပို့ဆိုးတယ်ဘယ်သူမှမပိတ်နဲ့နင်းပါဇက်ကပြောခဲ့ရလေနော်နင်းပါဇက်ကပြောခဲ့ရလေငါပြောရလားနော်နင်းပြောခဲ့တော့ငါပြောတာလေငါတို့ကကြောက်တယ်နော်ငါတို့ကဘယ်ဘက်မှဘာမှမပိုင်ဘူးငါတို့က2014ကတည်းကငါဘဝပြက်ပြီးသားမို့ငါလုပ်ငန်းငါလှုပ်ရှားနေရငါဘယ်မှမပိုင်နင်းပါဇက်နဲ့ပိုင်တယ်ဆိုရင်နင်းပါနဲ့ပတ်ရန်နေရနော်နင်းအကောက်ပိုင်တယ်ဆိုနင်းပတ်ရန်နားလေလားနင်အခုမှဘာလဲနင်းနဲ့ငါနဲ့ဖြစ်တဲ့ပြဿနာကိုနင်ကဘုစုတက်ကူခေါ်နာလဲနင်ကဘုစုတက်ကူခေါ်နာလဲဒီနေ့ကစပြီးငါတခုခုပြင်လဲမတရားလောက်ကြံခံရတာပါနော်ကျမတခုခုပြင်လဲမတရားလောက်ကြံခံရတာပါနော်ကျမတင်သွားခဲ့ရင်တော့ကျမမတရားလောက်ကြံခံရတာပါရှင်ဘာဖြစ်လို့ဆိုအချိန်မျိုးကျမမတရားလောက်ကြံခံနိုင်ရပါလဲနော်ကျမဒါမခံသားနိုင်လို့သူအရင်စပြီးတော့မှ లై လွင့်ပြီးတော့မှဟဲ့အစိုးတော်မှအစိုးတော်မှပြောလို့နော်ကျမတော့ကျမခံစားရတာဖြစ်တဲ့အတွက်ခါတိုင်းကနာမည်ထက်မပြောပေးမဲ့အရင်ကတည်းကသမီးဆိုးလို့ပါလို့ live လို့တချို့ပြိတ္တတရားတီကောင်းတီနေကြပါလိမ့်မယ်။ဒါပေမဲ့ကျမဘာလို့မှမပြောခဲ့ပါဘူး။အရင်ကတည်းကသမီးဆိုးလို့ပါလို့ live လို့မလေးငါလိမ့်နေဆိုရင်တို့လိမ့်ခံရတာဘာလို့ညိန်နေရလဲ။လာခဲ့လိုက်ကြလေ။ငါဘယ်သူ့ကိုထောင်ချမယ်ပြောရလဲ။ဘယ်သူ့ကိုထောင်ချမယ်ပြောရလဲ။ငါဘယ်သူ့ကိုထောင်ချမယ်ပြောရလဲ။ငါလိမ့်နေဆိုရင်တို့လာခဲ့လိုက်လေ။ဘာလို့အဲ့ဒီကွန်မမှာရှောက်ပြီးတော့အကောက်တူနေမှန်းနေရလဲ။ဟမ်ပေးပေးပေးအဲ့ပဲပေးလိုက်ပဲပြည်မဟုတ်ဘူးဒီလိုက်မဟုတ်ဘူးနော်ဘာလဲအယူချိပန်းနဲ့လာပြီးပြောစမ်းငါ့ကိုမန်းလေးလေးလဲခေါ်စရာမလိုဘူးနေငါစီလဲလာစရာမလိုဘူးငါထွက်ချက်မှာငါနင့်ကိုထောက်ဖို့ကြီးသားပါလို့တိုင်မတိုင်ဆိုတာလားစ
沙巴脱下嘛洗的，我阿罗脱开了阿罗，我阿罗你又脱开了多没嘞？那，你让我带你来啦，你让我透过话，那 B D A 的哦，我请你一摆摆比咯，人家该拍的没他拍的路，你让带你来哩，啊，人家拍的，人家该拍的呀，都名好不都罗呗，那都罗呗龙阿彪啦，哎。没，我表来谢谢你，三光八眼，你来把他拿来，你们来把他拿来嘛，拿过来。我表来，阿哥，我表的路没好人，我有识的路啊，你那俺那现代比他被骗嘛不？我表来，哥奶，怎么有带拿？一定给我带拿的好好人啦，怎么有第六表的？怎么有识的卡嘛？哎对，哥奶侬我，哥奶侬我来特别路我上来喏。上来了喏，上来说了，我有判判进，我有公路拉对子进开的，喏，把将判拿来，把出呀嘛嘞，我出来了，不如嘞你过嘛嘞，不如嘞周开呀过嘛嘞，这嘛不如脱皮呀嘛嘞，我让判看吧 ，BB， 不如脱皮呀嘛嘞，我先进开的喏，我看你有你要来嘛脱开不，我有实在啥也怕，集中啊，你啊我个带那把路都不是个个人表给的，阿里一段。都那没有俺们的有俺们的来看嘛，老板来也是看我多美嘛，俺有识得路也没，俺有不是我识得说了对嘛嘞？哎呦，俺来忙着哩拉人，你对就没事的咯？你来俺你来是拉的阿么罗不？你要忙着哩也脱开来，俺个地也脱开来没？老板来也是看嘛收没？俺哪有那么贱贱咯？俺哪有那么贱嘞？俺爱的苦白叫的，有妈妈白叫的。闹着来打那么臭呢？俺爱里边，俺们的伢带，俺们的伢个，俺们的伢带，俺对，喏，蛮多都对，俺们的伢带看啥鬼戏没水？俺嘞，阿蛋拍实的有个没？阿里妈，带那看嘛，那些的俺没被没？怎么我看伢姑娘呀，表个嘞，一定给我带那把手路，怎么的路脱切开，脱的开来路表没？人家该破为你怎么他那么好吧不？他们啊，全国的外边比人家该破的他的所有都表达，人家该破的我怎么没他吧不？人家该你说了，一定够那个把的，你那么带路够看着，喏，多了，是这个路表白的，喏，哎对，多啊，这些问该你路表白的，一定够呢，都会该嘛的，怎么呢？人皮的说了个，路都马路都那呢清路。俺老老爸那手臂眼皮开了，把手臂着，俺个脱开了，俺要把头部了，刘家岗，你用俺把头部手臂带眼，别人家你用俺头部手臂带眼嘞，别人家你用俺臂里俺那青草开的路带眼嘞，你让俺有带路，这马个没青草把不，这马个叫代表了，这马路人人买，这马爸妈没媳妇，哎呦，俺我是得嘞，叫的臂里俺两个路叫的。我叫代表了哩，叫了叫代表了，哎，让嘛别去了，但没说了没得内幕。我叫了叫代表了，陈超达表了没好铺，喏，陈超达表了没好铺。阿里是干的，阿里得得的，你的那改了没改了说，前面的月龙哦，得得出来没，露到哪里哦？干闹啊！计较报告，新古话露到哪里哦？等那那陈康的路了，老板啦也是看我，我靠个没，你哪个来的没那拼啊？没那平安，你哪个来的？把你来嘛嘛表表嘛，把人呐，喏，人看俺那搞嘛的，来嘛得比慢伢子呢，把大鼓到你了，把大鼓到哪了？我怕他干么表呢？我怕他干么表，你也怕他干么表了？喏，我上班过来怕了么天呢？你上班过来就来等那伢子呢？嘿，赔了嘛？你过来呀！怎么等那干来的？没得打打信用干嘛拿的？你也表的？哎，不累那的，把别人俺先也考的说，俺先也先的那边先也嘛的，你该在你那俺那边先的，把白眼的呀嘞，白眼带那嘞，你俺有耐心的说，你那俺那边先的，你那俺那你要台湾，我台湾先来的，我台湾先来的，俺表达信息嘞，你过来等那干来的喽，俺路都买的先买的。怎么了？在那干的了？对呀，我干的了，表啊！不生气，对呀，我干了呀，是你表了，没干业务，不生来没事务了，俺表了。你俺当我在那干开的，俺不生来没事没干务，俺爸妈来没办务，爸妈来没交，没好大来没老虎了，喏，对面大路对面，我别是的干，
干巴人对马白路，我阿路白那个啦，我阿妈的阿白那个啦，不是阿么媳妇的，我老李老妈了么表达不的，啊，对马路来马得得是的，啊吃来是的，啊，王派王头人乱表白的，都没来吧，都没来吧，喏，这马路奥拉安山坡了么好不行了。哦，王牌王头啊！我这马表达，都那这马那别的别的那嘛，都那这马那你要太恶心。大姑靠你那路表达，都大姑靠你这马来的嘛？啊，搞了大姑的气的，喏，包人包好人教授了，包包不要，包没都有在那骗你呢。你表达你嘛不表达表达，我表没，你们那听人，你们那骗俺老板来拿来，果然我你跑出来，哎，等我老板来我吹马来路表达。我没得你老爹那么老，没得你来，我把刀弄嘛来。我不干的，我有听听我的，那么来也是干嘛的？我有识干的，那么来也是干嘛的？我有识的，那么来也是干嘛识的嘞？喏，那么来也是干嘛？我有识的嘞？喏，比老嘛嘞？你嘛你你喽，你等那改呢？阿木呢？你你喽，你没你嘛？你没躺家嘛？所以你把头来了没得？你啥包头来了？你不啥头来了？我啷对不嘞？我把妈头来，喏，阿拉我包家了没？你把个路的也不标了，喏，你把那你路拉拉手了，别他妈我嘞，么你的么嘞，都在家己手标，我阿木边打开了嘞，啥判的话了，我人那个阿婆木木，喏，别的爱淘宝手标，我判开了嘞，别他妈好都在家己手了呢，我阿里木的么你来么你用，我都在家己呢判开了，你又来把淘宝手标我脱掉，淘宝了脱把位，啥油漆吗？啥标没呢？你要我脱开了，等那盖人那盖也破了，我前半查开了路，一对哥我带那手路，哦哎呀所以呢，人那盖破没好把不，怎么前半你的，一对哥你了吧，怎么对你啊呢要给了吧，不是那么吃个把不，喏，都怎么我前不说生了高背个嘞，哎生了高个了，怎么没分开哎，现在个都有多把的，他别脱开了，那啥也别脱这里。当路人当表，我来莫这边买的，我脱起来嘛，你用我淘宝手表带我来洗拉路，洗拉路，啊？哎，你到嘛的路里嘛的，谁让我有零渣的？我别嘛零了嘞，我把我零了嘞，我你那个零不要。不要啊！我的。你老妈来呀，那么讲，喏，给，哎，一点个马达达达的要拆的，辛苦也来的，你妈比妈达的个的累啥的，哎，白天几点要起来？我来妈妈，连着看那不修了，要家的看那不修不要，现在人没么修不？我怕的我不要家那看看，我爸爸的妈差么表不？我被那扫把嘞，我没买个啦，我帮家嘛扫把把回家嘞，喏，我白搞那看看，我落了你的眉毛，我搞到不是嘛烂路呢，我这呢我白搞那看看嘞，我不是我，我来我嘛，都老搞要你扫米的，高慢呢就来来么乱个不，来我嘛，我他妈要送上来，连那不得路，喏，我小开人嘛都不的呀，我讲我都老搞嘛那么彪呢，眉毛搞路那么彪不？我小开来搞嘛，所以了嘛。我白领那小手，白领讲嘛嘞，我奥拍么栏目，不都嘛嘞，我奥拍么栏目，喏，不都讲嘛嘞，我么表不？都话路嘞搞本来路亚嘞，所以了，我嘞拉南京人，你呀咩咪嘛嘞，你呀我表表没？哎那个，你呀光嘛爷爷搞嘛嘞，你有么搞那爷爷？你呀苏坤小爷爷表变色了在搞嘛？你要到我表个爹嘞？光嘛的呀，过吃的光嘛的要紧。哥，我们刚才哥们的要你来接那手表的嘛？我你妈都当表的，啊，可怜的老板嘞！你呀，带的比的，你有那么带比表一说，你呀有七万你呀，喏，我拉手个比，罢了。你有我另外的说，你那我那给啥微信嘞？喏，你哥的我改了，你哥的呀，来个见面，喏，你哥来，你不是改表嘞？你在那改的说，你不是改表嘞？你不是改表了，我表嘞？我当干开的嘞，啊，没干业务，我龙安区来老大忙，我有的当，喏，西瓜也有海边老大那么好，没那个来表大嘞，喏嘞，快点的嘞，别他拉的，拉皮油价了，好的，抢两码。
这么谢呀谢你，我讲人家进来说，人家老外了，客气你呀，加多的，加多的看嘛，这么钱你要搞喽，三道米嘛，半米了嘛，这么老老开了，喏，你谢呀我的呢，没老喽，人家老开的，等你呀凶的，等你呀老的，老的你呀老的，啊苦老的老阿妈，喏，啊苦老的老阿妈，三老的，奥米拉的，奥米拉的看嘛，都那苦老呗。那爷爷嘛，老他妈的，等他成年了，把他比钱撇得开嘛。都啊牛他比哦，这么龙啊牛别些，都这么有钱带来的。哎，这公龙，这么白山公路等开了，谢啊快了你要公等开了。这么成年嘛，谢啊成年哪里来的？那说谢啊成年了，门当高比哦，公龙啊歪比哦，爷爷都歪过头了呀，表吧啦。那这么大人年了，所以谢啊成年哪家吧，哪家吧？啊，库嘛傻比哦，啊，身边了嘛吧，老是比这么表比了嘛。怎么哪里加多的？哎，你多太淡啊，喏，太淡的，染了皮啊，怎么焦大个的，喏，哎，看嘛，苦，老的龙啊，薄个的，平薄的嘞，喏，平薄的看嘛，一阿姐一斤路，一阿姐姐妈妈六千路，一定高血压太来的，好的，喏，都拉的，怎么龙啊有几笔都接那路，等阿呀血压太的，等这汤内那汤内拉嘛表内还干嘛？哎，大家，你牙也吃，我牙也吃，你的汤公，我的汤公说不要，我啥吃了你？喏，我牙也偷的，我脸也偷的，你脸也偷完没嘞？你不偷多的，咋呗？你不偷的说啥？我不背呀没？谁呀来把他？你背着偷来把他了嘞？那背着偷来把他看嘛？你牙也背不讲你的说不要，我又没背背呢，龙牙呢都没说不要，你怕他你都没了嘞？哎呦，你要把灯套起来的，灯的套的，把你手上那里，你把拉表那里，把你拉表那里，啊？他骗别的嘛？搬家的别来，啊？我讲好了的，得对的，啊，高兴的。你来我嘛，他干他干么了呢？你得对这个事业属于，你拉开了，老板老拉开了。那卡拉了，这出现新的了，对呗？拉开家吧，这马是拉开家吧？喏，卡了这出路的拉来呢？多几样都拉的，多开什么牌嘞？喏，多开什么牌嘞？第一，你敢说俺偷牌了？俺承认嘛？俺偷嘞，偷嘞有的看嘛？俺抽开的看嘛？哎，第一哦，没开什么牌呀？没毛骗牌来着？高价钱都来拉你的了，俺承认嘛？喏，别人的多。